ܝܠܗ ܥܕܬ، ܡܩܪܘܝܐ ܝܢܐ ܠܘܟܘܢ ܟܬܒܐ ܕܣܕܪܐ ܕ10، ܟܘܪܣܐ ܬܪܝܢܐ، ܗܘ ܕܝܠܗ ܦܣܘܩܐ ܕ4، ܕܝܠܗ ܫܡܢܝ ܚܡܝܡܘܬܐ. ܗܠܒܬ ܡܟܡܠܚ ܕܪܫܐ ܩܕܡܝܐ، ܗܕܝܐ ܒܬ ܫܩܠܚ ܕܪܫܐ ܬܪܝܢܐ. ܕܪܫܐ ܬܪܝܢܐ. ܓܘ ܕܪܫܐ ܬܪܝܢܐ، ܡܟܡܠܚ ܕܪܫܐ ܩܕܡܝܐ، ܡܘܕܝ ܝܠܗ ܚܕܝܘܬܐ ܕܚܡܝܡܘܬܐ. ܗܠܒܬ ܟܠ ܟܡܝܘܬܐ ܦܝܙܝܬܐ ܐܝܬ ܠܗ ܚܕܝܘܬܐ. ܡܘܕܝ ܝܠܗ ܚܕܝܘܬܐ ܕܚܡܝܡܘܬܐ؟ ܚܕܝܘܬܐ ܕܚܡܝܡܘܬܐ ܝܠܗ ܓܘܠ. ܗܠܒܬ ܐܝ ܚܕܝܘܬܐ ܕܒܘܫ ܦܝܫܐ ܡܘܦܠܚܬܐ ܝܠܗ ܓܘܠ، ܫܒܘܩ ܡܢ ܚܕܝܘܬ̈ܐ ܐܚܪ̈ܢܐ ܕܚܡܝܡܘܬܐ. ܐܝ ܚܕܝܘܬܐ ܒܘܫ ܦܝܫܐ ܡܘܦܠܚܬܐ ܝܠܗ ܓܘܠ، ܣܒܒ ܚܡܝܡܘܬܐ ܝܠܗ ܬܘܩܦܐ. ܚܕܝܘܬܐ ܕܚܡܝܡܘܬܐ، ܚܕܝܘܬܐ ܕܚܡܝܡܘܬܐ، ܐܝ ܕܒܘܫ ܦܝܫܐ ܡܘܦܠܚܬܐ ܝܠܗ ܐܡܪܚ ܓܘܠ، ܐܘ ܓܘܠ. ܗܠܒܬ ܪܡܙܐ ܕܝܗ ܝܠܗ J. ܐܝ ܝܠܗ ܚܕܝܘܬܐ ܕܚܡܝܡܘܬܐ. ܫܒܘܩ ܡܢ ܓܘܠ ܐܝܬܢ ܚܕܝܘܬ̈ܐ ܐܚܪ̈ܢܐ، ܠܐ ܪܒܐ ܦܝܫܝ ܡܘܦܠܚܐ ܐܝܟ ܕܐܡܪܚ calorie ܘkilocalorie، ܘܣܥܪܐ ܚܡܝܡܘܬܐ ܬܘܪܣܝܐ، ܘܚܕܝܘܬܐ ܕܚܡܝܡܘܬܐ ܒܪܝܛܢܝܬܐ. ܐܝܬܢ ܐܢܐ ܚܕܝܘܬ̈ܐ ܐܚܪ̈ܢܐ ܕܚܡܝܡܘܬܐ ܝܠܗ، ܐܝܬܢ ܐܡܪܚ calorie، ܐܝܬܢ kilocalorie، ܐܝ ܝܠܗ ܚܕ calorie، kilocalorie، ܟܠ kilocalorie ܝܠܗ 1000 calorie. ܐܝܬܢ ܣܥܪܐ ܚܡܝܡܘܬܢܝܐ ܬܘܪܣܝܐ، ܐܝ ܕܐܡܪܝ ܠܗ سعرة حرارية. ܘܐܝܬܢ ܚܡܝܡܘܬܐ ܒܪܝܛܢܝܬܐ، ܐܝ ܚܕܝܘܬܐ ܕܚܡܝܡܘܬܐ ܒܪܝܛܢܝܬܐ. ܒܣ ܐܝܬ ܡܦܠܚܚ ܓܘ ܕܐܘ ܟܬܒܐ ܒܘܫ ܪܒܐ، ܚܕܝܘܬܐ ܕܚܡܝܡܘܬܐ ܝܠܗ ܓܘܠ، ܝܠܗ ܓܘܠ. ܒܣ ܩܕ ܝܕܥܝܬܘܢ ܡܘܕܝ ܝܠܗ ܚܕܝܘܬܐ ܕܚܡܝܡܘܬܐ. ܕܐܬܚ ܗܕܝܐ ܚܕ ܡܠܘܐܐ ܐܚܪܢܐ، ܗܘ ܕܝܗܘܐ ܚܕ ܡܢ ܕܐܢܝ ܢܝܫ̈ܐ ܕܐܘ ܣܗܡܢ ܝܠܗ ܢܛܪܬܐ ܕܬܘܩܦܐ ܟܠܢܝܐ. ܗܠܒܬ ܬܘܩܦܐ ܝܠܗ ܢܛܝܪܐ، ܐܚܢܝ ܝܕܥܚ، ܐܢ ܩܕ ܝܕܥܝܬܘܢ ܬܘܩܦܐ ܓܘ ܚܕ ܛܟܣܐ ܝܠܗ ܢܛܝܪܐ. ܡܘܕܝ ܡܥܢܝܐ ܕܝܠܗ ܢܛܝܪܐ؟ ܡܥܢܝܐ ܕܝܗ ܩܕ ܬܘܩܦܐ ܓܘ ܕܗܘ ܛܟܣܐ ܠܐ ܒܨܪ ܘܠܐ ܙܝܕ، ܐܠܐ ܡܫܢܐ، ܝܥܢܝ ܡܫܚܠܦ ܡܢ ܐܣܟܝܡܐ ܠܐܣܟܝܡܐ ܐܚܪܢܐ. ܐܟܐ ܓܘ ܕܐܘܐ ܟܬܒܐ ܡܚܙܘܝܐ ܝܠܗ ܠܢ ܐܘ ܫܘܚܠܦܐ ܕܝܠܗ ܗܘܝܐ ܒܝܠ ܬܠܬܐ ܬܘܩܦ̈ܐ، ܐܢܝ ܕܝܠܗ ܬܘܩܦܐ ܟܡܝܢܐ ܘܬܘܩܦܐ ܙܘܥܝܐ ܘܬܘܩܦܐ ܓܘܝܐ. ܒܐܡܪܐ ܝܠܗ ܩܕ ܢܛܪܬܐ ܕܬܘܩܦܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܫܘܚܠܦܐ ܕܒܪܐ ܓܘ ܕܐܢܐ ܬܠܬܐ ܬܘܩܦ̈ܐ. ܗܠܒܬ ܝܠܗ ܡܠܘܐܐ ܕܝܢ ܝܠܗ ܢܛܪܬܐ ܕܬܘܩܦܐ ܟܠܢܝܐ. ܟܠܢܝܐ. ܒܐܡܪܐ ܝܠܗ ܩܕ ܐܘ ܫܘܚܠܦܐ ܕܝܠܗ ܒܪܝܐ ܓܘ ܕܐܢ ܬܠܬܐ ܬܘܩܦ̈ܐ ܕܐܡܝܪ ܗܘܐ ܠܢ ܬܘܩܦܐ ܟܡܝܢܐ ܘܬܘܩܦܐ ܙܘܥܝܐ ܘܬܘܩܦܐ ܓܘܝܐ، ܐܝܢ ܕܪܡܙܚ ܪܡܙܐ delta PE، ܝܬܝܪ delta KE، ܝܬܝܪ delta U، ܫܘܐ 0. ܗܠܒܬ ܟܠ ܚܕ ܡܢܗ ܓܪܓ ܝܕܥܚ ܡܘܕܝ ܝܠܗ. PE ܦܝܫ ܩܪܝܐ ܬܘܩܦܐ ܟܡܝܢܐ، ܝܠܗ ܪܡܙܐ ܕܬܘܩܦܐ ܟܡܝܢܐ. Delta KE ܝܠܗ ܪܡܙܐ ܕܬܘܩܦܐ ܙܘܥܝܐ، ܐܘ ܕܐܬܐ ܡܢ ܙܘܥܐ. U ܝܠܗ ܪܡܙܐ ܕܬܘܩܦܐ ܓܘܝܐ، ܐܘ ܕܩܡ ܦܫܩܢ ܗܘܐ ܠܗ ܠܐܟܘ، ܐܘ ܕܝܠܗ ܬܟܐ ܠܕܪܓܐ ܕܚܡܝܡܘܬܐ، ܡܘܫܚܐ ܕܝܠܗ ܕܪܓܐ ܕܚܡܝܡܘܬܐ. ܐܢܐ ܬܠܬܐ ܬܘܩܦ̈ܐ، ܫܘܚܠܦܐ ܕܒܪܐ ܓܘ ܕܐܢܐ ܬܠܬܐ ܬܘܩܦ̈ܐ، ܟܘܢܫܐ ܕܗܘ ܫܘܚܠܦܐ ܕܒܪܐ ܓܘ ܕܐܢܐ ܬܠܬܐ ܬܘܩܦ̈ܐ ܝܠܗ 0. ܐܝ ܝܠܗ ܡܥܢܝܐ ܕܬܘܩܦܐ ܝܠܗ ܢܛܝܪܐ. ܐܟܐ ܬܘܩܦܐ ܝܠܗ ܢܛܝܪܐ. ܗܠܒܬ ܬܡܐ ܐܝܡܢ ܕܗܘܐ ܫܘܚܠܦܐ ܓܘ ܚܕ ܡܢ ܕܐܢܐ ܬܘܩܦ̈ܐ، ܡܥܢܝܐ ܐܘ ܫܘܚܠܦܐ ܝܢ ܒܙܝܕܬܐ ܗܘܐ ܐܘ ܒܒܨܪܬܐ ܗܘܝܐ، ܐܘ ܡܨܚ ܕܐܡܪܚ ܒܫܚܠܦܬܐ ܕܐܣܟܝܡܐ ܡܢ ܬܘܩܦܐ ܠܬܘܩܦܐ ܐܚܪܢܐ. ܡܢ ܬܘܩܦܐ ܠܬܘܩܦܐ ܐܚܪܢܐ. ܕܐܬܚ ܐܝܬܢ ܚܕܟܡܐ ܫܘܐܠ̈ܐ ܩܕ ܡܨܚ ܫܪܚ ܐܝܐ ܐܘܐ ܩܢܘܢ ܢܛܪܬܐ ܕܬܘܩܦܐ. ܐܝܬܢ ܚܕܟܡܐ ܫܘܐܠ̈ܐ، ܒܕܐܢܝ ܐܘܪܚܐ ܕܐܢܝ ܫܘܐܠ̈ܐ ܡܨܚ ܫܪܚ ܐܘܐ ܩܢܘܢ ܢܛܪܬܐ ܕܬܘܩܦܐ، ܐܘ ܕܝܠܗ ܒܐܡܪܐ ܬܘܩܦܐ ܟܠܢܝܐ. ܗܠܒܬ ܐܘܐ ܩܢܘܢ ܢܛܪܬܐ ܕܬܘܩܦܐ ܝܠܗ ܬܘܩܦܐ ܡܝܟܢܝܟܝܐ ܡܨܚ ܕܐܡܪܚ، ܘܬܘܩܦܐ ܕܚܝܡܘܬܐ ܝܠܗ. ܫܚܠܦܬܐ ܕܐܣܟܝܡܐ ܝܠܗ ܒܝܠ ܕܐܢܐ ܬܠܬܐ ܬܘܩܦ̈ܐ، ܕܝܠܗ ܬܘܩܦܐ ܡܝܟܢܝܟܝܐ، ܕܝܠܗ ܬܘܩܦܐ ܟܡܝܢܐ ܘܬܘܩܦܐ ܙܘܥܝܐ، ܘܬܘܩܦܐ ܕܚܝܡܘܬܐ ܗܘ ܕܝܠܗ ܬܘܩܦܐ ܓܘܝܐ. ܛܘܦܣܐ ܝܠܗ ܕܐܢܐ ܫܘܚܠܦ̈ܐ ܕܒܪܝ ܓܘ ܕܐܢܐ ܬܘܩܦ̈ܐ، ܩܐ ܛܘܦܣܐ ܐܝܟ ܐܝܡܢ ܕܩܐ ܛܘܦܣܐ ܕܐܬܚ ܓܪܫܚ ܒܣܡܪܐ ܡܢ ܚܕ ܩܝܣܐ، ܐܘ ܐܝܡܢ ܕܡܚܚ ܒܣܡܪܐ ܒܐܘܪܚܐ ܕܡܛܪܩܐ ܓܘ ܕܚܕ ܩܝܣܐ، ܐܘ ܐܝܡܢ ܕܚܕ ܡܢܕܝ ܡܢ ܠܥܠ، ܚܕ ܡܢܕܝ ܡܢ ܠܥܠ، ܚܕ ܓܘܫܡܐ ܡܢ ܠܥܠ ܢܦܠ ܩܐ ܠܬܚܬ، ܐܘ ܐܝܡܢ ܕܡܝ̈ܐ ܨܠܝ ܡܢ ܠܥܠ ܩܐ ܠܬܚܬ، ܐܘ ܐܝܡܢ ܕܥܒܕ ܐܝܟ ܕܐܡܪܐ ܩܐ ܛܘܦܣܐ ܬܠܓܐ ܕܝܠܗ ܒܫܪܐ ܓܘ ܕܡܝ̈ܐ، ܐܢܐ ܛܘܦܣܐ ܝܠܗ ܕܫܘܚܠܦ̈ܐ ܕܒܪܝ ܓܘ ܕܐܢܐ ܬܘܩܦ̈ܐ. ܝܥܢܝ ܐܝܡܢ ܕܝܘܚ ܡܚܝܐ ܒܣܡܪܐ ܓܘ ܕܩܝܣܐ، ܡܦܠܘܚ ܬܘܩܦܐ ܙܘܥܝܐ، ܐܘ ܬܘܩܦܐ ܙܘܥܝܐ ܡܫܚܠܘܦܐ ܝܠܗ ܚܕ ܡܢܬܐ ܡܢ ܕܝܗ ܦܝܫܐ ܝܠܗ ܬܘܩܦܐ ܓܘܝܐ ܕܒܣܡܪܐ. ܒܚܙܚ ܐܘ ܒܣܡܪܐ ܫܩܠܐ ܝܠܗ ܬܘܩܦܐ، ܡܫܚܠܘܦܐ ܝܠܗ ܬܘܩܦܐ ܕܝܗ ܡܢ ܬܘܩܦܐ ܙܘܥܝܐ ܕܝܠܗ ܐܬܝܐ ܡܢ ܡܛܪܩܐ، ܬܘܩܦܐ ܓܘܝܐ ܕܒܣܡܪܐ، ܙܝܕܐ ܝܠܗ ܬܘܩܦܐ ܓܘܝܐ ܕܒܣܡܪܐ، ܦܝܫܐ ܝܠܗ ܐܝܟ ܚܝܡܘܬܐ. ܐܘܐ ܛܘܦܣܐ ܝܠܗ ܕܫܚܠܦܬܐ ܕܗܘܝ ܓܘ ܕܐܢܐ ܬܘܩܦ̈ܐ. ܕܐܬܚ ܚܕܟܡܐ ܫܘܐܠ̈ܐ، ܕܐܟܝ ܡܨܚ ܫܪܚ ܐܢ ܫܘܐܠ̈ܐ ܕܐܝܬܢ ܓܘ ܕܝܗ ܐܢܐ ܡܢܕܝܢ̈ܐ، ܝܥܢܝ ܫܘܚܠܦܐ ܕܗܘܝ ܓܘ ܕܐܢܐ ܬܘܩܦ̈ܐ. ܕܐܬܚ ܫܘܪܪܐ 4ܐ، ܫܘܪܪܐ 4ܐ، ܗܘ ܕܝܠܗ ܦܐܬܐ ܕ84. ܐܝܬܢ ܚܕܟܡܐ ܫܘܐܠ̈ܐ، ܚܕ ܡܢ ܕܐܢܝ ܫܘܐܠ̈ܐ ܝܠܗ ܫܘܐܠܐ ܬܪܝܢܐ. ܚܙܚ ܫܘܐܠܐ ܬܪܝܢܐ ܒܝܗܒܠ ܠܢ ܚܕ ܛܘܦܣܐ ܠܕܐܢܐ، ܕܐܘ ܡܢܕܝ، ܕܐܘ ܢܛܪܬܐ ܕܬܘܩܦܐ. ܐܢ ܗܘܐ ܠܢ ܚܕ ܛܟܣܐ. ܓܘ ܕܐܘܐ ܛܟܣܐ ܐܝܬܢ ܡܛܪܩܐ ܒܣܡܪܐ، ܐܘ ܒܣܡܪܐ ܡܚܝܠܐ ܝܠܗ، ܢܩܪܐ ܝܠܗ ܓܘ ܕܡܘܕܝ؟ ܓܘ ܕܩܝܣܐ. ܒܣܡܪܐ ܒܐܘܪܚܐ ܕܡܛܪܩܐ ܢܩܪܐ ܝܠܗ ܓܘ ܕܩܝܣܐ. ܟܬܠܐ ܕܡܛܪܩܐ ܒܐܡܪܐ ܝܠܗ 2.5 ܟܝܠܘܓܪܡܐ. ܟܬܠܐ ܕܡܛܪܩܐ M ܝܠܗ 2.5 ܟܝܠܘܓܪܡܐ. ܘܐܝܐ ܡܛܪܩܐ ܡܦܠܘܚܐ ܝܠܗ ܩܐ ܡܚܝܬܐ ܕܗܘ ܒܣܡܪܐ. ܐܝܐ ܡܛܪܩܐ ܕܝܢܐ ܡܚܝܠܐ ܠܗܘ ܒܣܡܪܐ، ܡܚܝܠܐ ܝܠܗ ܒܣܘܪܗܒܐ 65 متر على second. ܝܥܢܝ ܣܘܪܗܒܐ ܕܡܛܪܩܐ، سرعة ܕܡܚܝܬܐ ܕܡܛܪܩܐ، ܐܝ ܕܝܠܗ V، velocity، ܝܠܗ 65 متر على second. ܫܘܐܠܐ ܒܐܡܪܐ ܝܠܗ، ܪܡܘܬܐ ܓܘ ܬܘܩܦܐ ܓܘܝܐ ܟܡܐ ܝܠܗ؟ ܐܝܟ ܕܝܠܗ ܒܐܡܪܐ ܪܡܘܬܐ ܓܘ ܬܘܩܦܐ ܓܘܝܐ، ܫܘܐܠܐ ܪܡܘܬܐ، ܡܥܢܝܐ ܕܪܡܘܬܐ ܓܘ ܬܘܩܦܐ ܓܘܝܐ، ܡܥܢܝܐ ܫܘܚܠܦܐ ܕܝܠܗ ܗܘܝܐ ܓܘ ܬܘܩܦܐ ܓܘܝܐ ܟܡܐ ܝܠܗ؟ ܐܝ ܝܠܗ ܡܥܢܝܐ ܕܪܡܘܬܐ ܓܘ ܬܘܩܦܐ ܓܘܝܐ. ܡܥܢܝܐ ܝܠܗ ܫܘܚܠܦܐ ܓܘ ܬܘܩܦܐ ܓܘܝܐ ܟܡܐ ܝܠܗ. ܐܝ ܝܠܗ ܡܥܢܝܐ ܕܪܡܘܬܐ ܓܘ ܬܘܩܦܐ ܓܘܝܐ. ܗܠܒܬ ܐܟܐ ܡܨܚ ܡܦܠܚܚ ܐܘܐ ܩܢܘܢܐ، ܒܣ ܒܐܘܪܚܐ ܒܘܫ ܦܫܝܛܬܐ. ܕܐܟܝ ܐܘܪܚܐ ܒܘܫ ܦܫܝܛܬܐ؟ ܒܚܙܝܐ ܝܘܚ ܐܟܐ ܐܝܬܠܢ ܣܘܪܗܒܐ. ܐܝܡܢ ܕܗܘܐ ܠܢ ܣܘܪܗܒܐ، ܡܥܢܝܐ ܐܝܐ ܡܛܪܩܐ ܡܦܠܘܚܐ ܝܠܗ ܬܘܩܦܐ ܙܘܥܝܐ ܩܐ ܡܚܝܬܐ ܕܗܘ ܒܣܡܪܐ. ܐܘܐ ܬܘܩܦܐ ܙܘܥܝܐ ܡܫܚܠܘܦܐ ܝܠܗ، ܦܝܫܐ ܝܠܗ ܬܘܩܦܐ ܓܘܝܐ. ܦܝܫܐ ܝܠܗ ܬܘܩܦܐ ܓܘܝܐ. ܐܝܐ ܪܡܘܬܐ، ܐܝܐ ܫܘܚܠܦܐ ܕܝܠܗ ܗܘܝܐ ܓܘ ܬܘܩܦܐ ܓܘܝܐ ܕܒܣܡܪܐ ܕܝܠܗ ܐܬܝܐ ܡܢ ܡܚܝܬܐ ܕܡܛܪܩܐ ܟܡܐ ܝܠܗ؟ ܕܐܬܚ ܩܢܘܢܐ ܐܘܠ. ܗܠܒܬ ܬܡܐ ܓܘ ܕܐܘܐ ܫܘܐܠܐ ܬܘܩܦܐ ܟܡܝܢܐ ܠܝܬܢ، ܬܘܩܦܐ ܟܡܝܢܐ. ܠܝܬܠܢ ܬܘܩܦܐ ܟܡܝܢܐ. ܣܒܒ ܬܘܩܦܐ ܟܡܝܢܐ ܐܝܬ ܐܣܘܪܐ ܒܡܘܕܝ؟ ܒܪܡܘܬܐ. ܓܘܫܡܐ ܟܡܐ ܝܠܗ ܪܘܡܢܐ ܡܢ ܚܕ ܓܘܫܡܐ ܐܚܪܢܐ، ܝܢ ܡܢ ܚܕ ܫܘܦܐ. ܗܘ ܝܠܗ ܬܘܩܦܐ ܟܡܝܢܐ. ܬܡܐ ܠܝܬܠܢ ܬܘܩܦܐ ܟܡܝܢܐ، ܣܒܒ ܠܐ ܝܠܗ ܡܚܙܘܝܐ ܠܢ ܪܡܘܬܐ. ܟܡܐ ܝܠܗ ܪܡܘܬܐ ܕܓܘܫܡܐ. ܒܣ ܐܝܬܠܢ ܬܘܩܦܐ ܙܘܥܝܐ. ܗܘ ܬܘܩܦܐ ܙܘܥܝܐ ܡܫܚܠܘܦܐ ܝܠܗ ܬܘܩܦܐ ܓܘܝܐ. ܡܨܚ ܕܐܡܪܚ ܒܦܫܝܛܘܬܐ، ܫܘܚܠܦܐ ܕܝܠܗ ܗܘܝܐ ܓܘ ܬܘܩܦܐ ܓܘܝܐ، ܫܪܝܬܐ ܕܐܘܐ ܫܘܐܠܐ، ܝܠܗ ܬܘܩܦܐ ܙܘܥܝܐ ܕܝܠܗ ܐܬܝܐ ܡܢ ܡܛܪܩܐ. ܗܘ ܝܠܗ ܬܘܩܦܐ ܙܘܥܝܐ ܕܝܠܗ ܐܬܝܐ ܡܢ ܡܚܝܬܐ ܕܡܛܪܩܐ. ܫܘܚܠܦܐ ܕܝܠܗ ܗܘܝܐ ܓܘ ܬܘܩܦܐ ܓܘܝܐ، ܐܝܐ ܝܠܗ ܕܐܡܪܚ ܡܪܐ ܠܗ ܪܡܘܬܐ ܓܘ ܬܘܩܦܐ ܓܘܝܐ. ܐܝܐ ܝܠܗ ܡܥܢܝܐ ܕܝܗ. Delta U ܐܝܐ ܡܥܢܝܐ، ܐܝܐ ܝܠܗ ܪܡܘܬܐ ܓܘ ܬܘܩܒܐ ܓܘܝܐ. ܝܠܗ ܡܘܕܝ؟ ܝܠܗ kE. ܝܠܗ kE، ܝܠܗ ܬܘܩܒܐ ܙܘܥܝܐ. ܝܠܗ kE، ܝܠܗ ܬܘܩܒܐ ܙܘܥܝܐ. ܐܝܐ ܝܠܗ ܪܡܘܬܐ. ܗܠܒܬ ܝܠܗ kE. ܗܠܒܬ delta kE ܕܐܡܪܚ ܗܝ ܫܘܝܐ delta kE، ܒܣ ܬܡܐ delta kE ܕܐܡܪܚ ܫܘܚܠܦܐ ܡܢ ܬܘܩܒܐ ܙܘܥܝܐ ܡܢ 0 ܝܠܗ ܡܫܪܘܝܐ. ܝܥܢܝ ܩܕܡܝܐ ܠܝܬ ܗܘܐ ܬܘܩܒܐ ܙܘܥܝܐ، ܠܝܬ ܗܘܐ ܙܘܥܐ ܕܡܛܪܩܐ ܠܝܬ ܗܘܐ، بعدين ܗܘܝܐ ܝܠܗ ܙܘܥܐ ܕܡܛܪܩܐ، ܩܐ ܒܘܬ ܗܕܟܐ ܠܐ ܕܐܡܪܚ kE، ܠܐ ܐܡܪܚ delta kE. ܕܐܬܚ ܫܪܚ delta U ܫܘܐ kE. ܩܢܘܢ ܕܝܗ ܡܘܕܝ ܝܠܗ؟ ܬܘܩܒܐ ܙܘܥܝܐ ܟܬܒܝܢ ܝܠܗ ܦܠܓܐ ܕܟܘܬܠܐ ܥܘܦܦܐ ܕܡܪܒܥܐ ܕܣܘܪܗܒܐ. ܐܘܐ ܝܠܗ ܬܘܩܒܐ ܙܘܥܝܐ. ܐܝܡܢ ܕܐܬܚ ܡܦܠܛܚ ܬܘܩܒܐ ܙܘܥܝܐ، ܝܠܗ ܦܠܓܐ ܕܟܘܬܠܐ ܥܘܦܦܐ ܕܡܪܒܥܐ ܕܣܘܪܗܒܐ. ܕܐܬܝܢ ܟܬܒܝܢ ܐܟܐ ܦܠܓܐ ܕܟܘܬܠܐ ܥܘܦܦܐ ܕܡܪܒܥܐ ܕܣܘܪܗܒܐ ܫܘܐ. ܗܠܒܬ ܓܘ ܟܬܒܐ ܡܚܙܘܝܐ ܝܠܗ ܠܢ، ܒܝܗܒܠܗ ܠܢ ܟܘܬܠܐ ܕܒܣܡܪܐ، ܒܣ ܐܟܐ ܟܘܬܠܐ ܕܒܣܡܪܐ ܠܐ ܡܦܠܚܚ ܟܘܬܠܐ ܕܒܣܡܪܐ، ܡܦܠܚܚ ܟܘܬܠܐ ܕܡܛܪܩܐ. ܩܡܘܕܝ؟ ܣܒܒ ܡܛܪܩܐ ܝܠܗ ܒܝܗܒܐ ܙܘܥܐ، ܐܝ ܝܠܗ ܒܝܗܒܐ ܙܘܥܐ ܡܚܝܐ ܠܒܣܡܪܐ، ܐܝ ܝܠܗ ܫܒܩܐ ܠܒܣܡܪܐ ܓܘܓ. ܝܥܢܝ ܬܘܩܒܐ ܙܘܥܝܐ ܡܐܝܟܐ ܝܠܗ ܐܬܝܐ؟ ܬܘܩܒܐ ܙܘܥܝܐ ܐܬܝܐ ܝܠܗ ܡܢ ܡܛܪܩܐ. ܩܐ ܒܘܬ ܗܕܟܐ ܡܬܚ ܟܘܬܠܐ ܕܡܛܪܩܐ. ܐܝ ܝܠܗ ܡܚܝܐ ܠܒܣܡܪܐ، ܫܒܩ ܠܗ ܒܣܡܪܐ ܓܘܓ. ܝܥܢܝ ܡܐܝܟܐ ܝܠܗ ܐܬܝܐ ܬܘܩܒܐ ܙܘܥܝܐ؟ ܡܢ ܡܛܪܩܐ ܝܠܗ ܒܐܬܝܐ ܬܘܩܒܐ ܙܘܥܝܐ، ܒܥܒܪܐ ܝܠܗ ܓܘ ܕܒܣܡܪܐ، ܡܫܚܠܘܦܐ ܝܠܗ ܠܬܘܩܒܐ ܓܘܝܐ، ܒܝܗܒܐ ܝܠܗ ܪܡܘܬܐ ܓܘ ܬܘܩܒܐ ܓܘܝܐ. ܕܐܡܪܚ 1 ܥܠ 2، 2.5، ܕܐܡܪܚ ܥܘܦܦܐ 2.5، ܥܘܦܦܐ ܕܡܪܒܥܐ ܕܣܘܪܗܒܐ 65، ܡܪܒܥܐ ܕܝܗ. ܡܪܒܥܐ ܕܣܘܪܗܒܐ. ܐܟܐ ܬܘܩܒܐ، ܝܥܢܝ ܪܡܘܬܐ ܓܘ ܬܘܩܒܐ ܓܘܝܐ، ܦܠܛܐ ܝܠܗ ܩܘܪܒܐ ܕ1760 ܓܘܠ. ܐܘܐ ܝܠܗ ܪܡܘܬܐ ܓܘ ܬܘܩܒܐ ܓܘܝܐ. ܗܠܒܬ ܐܝܐ ܠܐ ܝܠܗ ܬܘܩܒܐ ܓܘܝܐ، ܝܠܗ ܪܡܘܬܐ ܓܘ ܬܘܩܒܐ ܓܘܝܐ. ܝܥܢܝ ܬܘܩܒܐ ܓܘܝܐ ܕܐܘܐ ܒܣܡܪܐ ܗܕܟܐ ܗܘܐ ܗܘܐ، ܠܐ ܝܕܥܚ ܟܡܐ ܗܘܐ ܗܘܐ. ܪܝܡܐ، ܟܡܐ ܪܝܡܐ؟ ܪܝܡܐ 1760 ܓܘܠ. ܐܝܐ ܪܡܘܬܐ ܓܘ ܬܘܩܒܐ ܓܘܝܐ ܡܢ ܡܐܝܟܐ ܝܠܗ ܐܬܝܐ؟ ܡܢ ܬܘܩܒܐ ܙܘܥܝܐ ܕܡܛܪܩܐ. ܡܢ ܬܘܩܒܐ ܙܘܥܝܐ ܕܡܛܪܩܐ. ܕܝܠܗ ܡܛܪܩܐ ܡܚܝܐ ܓܘ ܕܒܣܡܪܐ، ܡܘܕܝ ܝܠܗ ܒܪܝܐ؟ ܡܫܢܘܝܐ ܝܠܗ ܬܘܩܒܐ ܙܘܥܝܐ ܕܡܛܪܩܐ، ܡܫܢܘܝܐ ܝܠܗ ܓܘ ܕܒܣܡܪܐ، ܦܝܫܐ ܝܠܗ ܐܝܟ ܡܘܕܝ؟ ܐܝܟ ܬܘܩܒܐ ܓܘܝܐ، ܪܝܡܐ ܝܠܗ ܬܘܩܒܐ ܓܘܝܐ. ܪܝܡܐ ܝܠܗ ܬܘܩܒܐ ܓܘܝܐ. ܟܡܐ ܝܠܗ ܪܝܡܐ؟ 1760 ܓܘܠ. ܐܘܐ ܚܕ ܫܘܐܠܐ ܝܠܗ، ܐܠܐ ܕܐܟܝ ܡܨܚ ܫܪܚ ܗܕܟܐ ܫܘܐܠܐ. ܐܝܬܢ ܫܘܐܠܐ ܐܚܪܢܐ، ܚܕ ܫܘܐܠܐ ܐܚܪܢܐ، ܫܘܐܠܐ ܬܠܬܐ. ܕܐܟܝ ܬܘܩܒܐ ܟܡܝܢܐ ܡܫܚܠܦ ܦܝܫ ܬܘܩܒܐ ܓܘܝܐ؟ ܐܟܐ ܕܐܟܝ ܬܘܩܒܐ ܙܘܥܝܐ ܡܫܚܠܦ ܦܝܫܐ ܬܘܩܒܐ ܓܘܝܐ؟ ܕܐܬܚ ܫܘܐܠܐ ܐܚܪܢܐ، ܕܐܟܝ ܬܘܩܒܐ ܟܡܝܢܐ ܡܫܚܠܦ ܦܝܫ ܬܘܩܒܐ ܓܘܝܐ؟ ܐܦ ܗܘ ܫܘܐܠܐ ܦܫܝܛܐ ܝܠܗ، ܠܐ ܝܠܗ ܪܒܐ ܥܣܩܐ. ܫܘܐܠܐ ܕܬܠܬܐ. ܫܘܐܠܐ ܕܬܠܬܐ ܒܐܡܪܐ ܐܝܬܢ ܚܕ ܩܛܥܐ ܙܘܙܝܐ، ܩܛܥܐ ܙܘܙܝܐ ܢܦܠܐ ܝܠܗ ܡܢ ܚܕܐ ܪܡܘܬܐ. ܩܛܥܐ ܙܘܙܝܐ ܢܦܠܐ ܝܠܗ ܡܢ ܪܡܘܬܐ 50 ܡܝܬܪ̈ܐ ܘܒܨܠܝܐ ܝܠܗ. ܐܝܟ ܕܝܠܗ ܨܠܝܐ، ܡܫܚܠܘܦܐ ܝܠܗ ܬܘܩܒܐ ܟܡܝܢܐ ܕܐܘܐ ܩܛܥܐ ܙܘܙܝܐ ܠܬܘܩܒܐ ܓܘܝܐ. ܡܠܐ ܐܘ ܫܘܚܠܦܐ ܓܘ ܬܘܩܒܐ ܓܘܝܐ ܟܡܐ ܝܠܗ؟ ܝܥܢܝ ܐܝ ܪܡܘܬܐ ܕܝܠܗ ܓܘ ܬܘܩܒܐ ܓܘܝܐ ܟܡܐ ܝܠܗ ܕܐܘܐ ܩܛܥܐ ܙܘܙܝܐ؟ ܐܟܐ ܒܚܙܝܐ ܝܘܚ ܐܟܐ ܠܐ ܝܠܗ ܡܕܟܘܪܐ ܣܘܪܗܒܐ، ܝܥܢܝ ܠܝܬܢ ܬܘܩܒܐ ܙܘܥܝܐ ܐܟܐ، ܐܝܬܢ ܒܣ ܡܘܕܝ؟ ܬܘܩܒܐ ܟܡܝܢܐ. ܐܟܐ ܐܝܬܢ ܬܘܩܒܐ ܟܡܝܢܐ. ܕܐܬܚ نفس ܡܐܟ ܕܐܘܐ، ܐܝܟ ܕܐܘܐ ܫܘܐܠܐ، ܕܐܬܝܢ ܚܕ ܪܫܐ ܒܓܕܝܡܘܬܐ، ܚܕ ܪܫܐ ܕܐܡܪܝܢ delta U ܫܘܐ PE. Delta U ܫܘܐ PE. ܒܣ ܬܡܐ ܘܠܐ ܝܗܒܠܢ ܕܡܢܬܐ، ܕܐ نسبة ܝܠܗ ܒܝܗܒܠܢ ܗܕܟܐ ܡܢ ܕܐܘܐ ܬܘܩܒܐ ܟܡܝܢܐ ܝܠܗ ܡܫܚܠܘܦܐ ܠܬܘܩܒܐ ܓܘܝܐ، ܠܐ ܟܠܗ. ܒܝܗܒܠܢ ܓܘ ܛܘܦܣܐ ܒܐܡܪܐ ܝܠܗ 65 ܓܘܡܐ ܡܢ ܬܘܩܒܐ ܟܡܝܢܐ. ܐܝܡܢ ܕܝܠܗ ܐܬܝܐ ܐܘܐ ܩܛܥܐ ܙܘܙܝܐ ܢܦܠܐ، 65 ܓܘܡܐ ܡܢܗ ܕܝܗ ܒܣ ܝܠܗ ܡܫܚܠܘܦܐ ܦܝܫܐ ܬܘܩܒܐ ܓܘܝܐ، ܠܐ ܟܠܗ. 65 ܓܘܡܐ ܡܢܗ ܕܝܗ ܒܣ ܡܫܚܠܘܦܐ ܦܝܫܐ ܬܘܩܒܐ ܓܘܝܐ، ܠܐ ܟܠܗ. ܐܟܐ ܡܬܚ ܡܢܗ ܕܝܗ ܐܝܐ نسبة، ܐܝܐ ܡܢܬܐ ܕܝܠܗ ܗܘܝܐ ܫܘܚܠܦܐ ܓܘ ܬܘܩܒܐ ܓܘܝܐ. ܬܡܐ ܕܐܡܪܚ ܬܡܐ ܕܐܡܪܚ delta U ܫܘܐ، ܒܣ ܐܝܬ ܬܢܝ، ܐܘܐ ܫܘܐܠܐ ܒܣ ܐܝܬ ܬܢܝ ܬܡܐ ܐܡܝܪܗ ܬܘܠܬܐ. ܒܣ ܬܡܐ ܡܛܪܣܚ ܠܗ. ܬܡܐ ܐܡܪܐ ܝܠܗ ܬܘܠܬܐ، ܒܣ ܕܥܒܕܝܬܘܢ ܠܗ ܐܘ ܦܦܐ ܕ1 ܥܠ 3 delta U. ܐܦ ܬܡܐ 1 ܥܠ 3، ܣܒܒ ܐܡܪܐ ܝܠܗ ܬܘܠܬܐ. ܐܟܐ ܬܘܠܬܐ ܕܬܘܩܦܐ ܙܘܥܝܐ ܝܠܗ ܦܝܫܐ ܬܘܩܦܐ ܓܘܝܐ. ܬܘܠܬܐ ܝܠܗ 1 ܥܠ 3. ܐܝ ܝܠܗ ܡܥܢܝܐ ܕܬܘܠܬܐ. ܐܟܐ ܡܘܢܫܐ ܠܢ ܟܬܒܚ ܠܗ، ܝܢ ܡܘܢܫܐ ܠܝ ܟܬܒܢ ܠܗ، ܬܘܠܬܐ ܝܠܗ 1 ܥܠ 3. ܐܟܐ ܐܡܪܐ ܝܠܗ 65 ܓܘ 100. ܐܝܡܢ ܕܐܡܪܚ 65 ܓܘ 100، ܝܥܢܝ 65 ܥܠ 100. ܬܡܐ ܕܐܟܝ ܕܐܡܝܪܝ ܬܘܠܬܐ ܕKE. ܟܬܒܝܬܘܢ ܠܗ ܩܢܘܢ delta U ܫܘܐ ܬܘܠܬܐ ܕKE. ܐܝܟ ܕܝܠܗ ܐܡܪܐ ܫܘܐܠܐ، ܐܡܪܐ ܝܠܗ ܬܘܠܬܐ ܕܬܘܩܦܐ ܕܙܘܥܐ ܕܡܛܪܩܐ. ܓܘ ܫܘܐܠܐ ܕܬܪܝ، ܚܙܝܬܘܢ ܫܘܐܠܐ ܕܬܪܝ، ܬܘܠܬܐ ܕܬܘܩܦܐ ܕܙܘܥܐ ܕܡܛܪܩܐ. ܬܘܠܬܐ ܝܠܗ 1 ܥܠ 3، ܝܥܢܝ ܬܘܠܬܐ ܕܙܘܥܐ ܕܡܛܪܩܐ ܕKE. ܐܟܐ ܕܐܬܚ ܐܘܐ ܫܘܐܠܐ ܐܚܪܢܐ، ܫܘܐܠܐ ܕܬܠܬܐ. ܫܘܐܠܐ ܕܬܠܬܐ ܐܝܬ ܬܢܝ ܪܡܘܬܐ، 3 ܒܬ 10، 50 ܡܬܪܐ ܝܠܗ. ܪܡܘܬܐ، ܪܡܙܚ ܒܪܡܙܐ H، ܝܠܗ 50 ܡܬܪܐ. ܟܬܠܬ ܕܐܘܐ ܩܛܥܐ ܙܘܙܝܐ ܐܘ ܕܝܠܗ M، ܝܠܗ 3 ܒܬ 10 ܣܓܪܘܙܐ 3 ܟܝܠܘܓܪܡܐ. 3 ܒܬ 10 ܣܓܪܘܙܐ 3 ܟܝܠܘܓܪܡܐ. ܐܦ ܬܡܐ ܐܡܪܐ ܝܠܗ ܪܡܘܬܐ ܓܘ ܬܘܩܦܐ ܓܘܝܐ ܟܡܐ ܝܠܗ delta U. ܐܟܐ ܫܘܚܠܦܐ ܟܡܐ ܝܠܗ؟ 65 ܓܘ 100 ܡܢ ܬܘܩܦܐ ܟܡܝܢܐ. ܬܘܩܦܐ ܟܡܝܢܐ ܫܪܘܝܐ. ܐܝܟ ܕܝܠܗ ܡܕܟܘܪܐ ܓܘ ܫܘܐܠܐ. ܐܝܟ ܫܘܐܠܐ ܕܬܪܝ، ܫܘܐܠܐ ܕܬܠܬܐ ܕܐܡܪܚ، ܫܘܚܠܦܐ ܓܘ ܬܘܩܦܐ ܓܘܝܐ ܝܠܗ ܟܡܐ؟ 65 ܥܠ 100. ܐܝ ܝܠܗ ܡܥܢܝܐ ܕ65 ܡܢ 100. ܝܥܢܝ 65 ܥܠ 100 ܡܢ ܕܐܢܝ ܬܘܩܦܐ، ܡܢ ܬܘܩܦܐ ܟܡܝܢܐ ܫܪܘܝܐ، PEI. ܝܥܢܝ ܬܘܩܦܐ ܟܡܝܢܐ ܫܘܠܡܝܐ ܬܡܐ 0 ܝܠܗ ܦܝܫܐ. ܬܘܩܦܐ ܟܡܝܢܐ ܫܘܠܡܝܐ ܦܝܫܐ 0 ܝܠܗ. ܣܒܒ ܐܝܡܢ ܡܢ ܠܥܠ ܨܠܝܐ ܝܠܗ ܟܡܐ ܕܪܡܘܬܐ ܒܨܪܐ، ܬܘܩܦܐ ܟܡܝܢܐ ܒܨܪܐ. ܟܕܝܠܗ ܡܛܝܐ ܠܬܚܬ، ܬܘܩܦܐ ܟܡܝܢܐ ܦܝܫܐ 0 ܝܠܗ. ܕܐܬܚ، ܩܢܘܢ ܬܘܩܦܐ ܟܡܝܢܐ، PE، ܝܠܗ ܩܢܘܢ ܕܝܗ ܫܘܐ ܟܬܠܐ ܥܘ ܦܦܐ ܕܢܬܘܦܘܬܐ ܥܘ ܦܦܐ ܕܪܡܘܬܐ. mgh ܕܐܡܪܚ ܠܗ. ܐܝܐ ܟܬܠܐ ܝܠܗ، ܟܬܒܢ ܠܗ. ܐܝܐ ܥܓܝܠܘܬܐ ܐܪܥܝܬܐ ܐܡܪܚ ܠܗ. ܥܓܝܠܘܬܐ ܐܪܥܝܬܐ ܐܡܪܚ ܠܗ. ܐܝ ܕܐܡܪܚ ܠܗ ܥܓܝܠܘܬܐ ܢܬܘܦܘܬܐ. ܘܐܝܐ ܐܡܪܝ ܠܗ ܪܡܘܬܐ. ܐܝܐ ܐܡܪܝ ܠܗ ܪܡܘܬܐ. ܗܕܝܐ ܕܐܡܪܝܢ delta U، ܕܐܡܪܚ 65 ܥܠ 100، 65 ܓܘ 100 ܥܘ ܦܦܐ ܕܩܢܘܢܐ mgh. ܐܘܐ ܩܢܘܢܐ ܟܬܒܢ ܠܗ mgh. ܡܢ ܗܕܝܐ 65 ܥܠ 100 ܥܘ ܦܦܐ ܕܟܬܠܐ ܐܝܬܠܝ 3 ܒܬ 10 ܣܓܪܘܙܐ 3. g ܝܠܗ 9.81، ܣܬܬܐ ܝܠܗ. ܪܡܘܬܐ ܝܠܗ 50 ܡܬܪܐ. ܡܢ ܗܕܝܐ ܦܠܛܐ ܠܝ ܫܘܚܠܦܐ ܓܘ ܬܘܩܦܐ ܓܘܝܐ ܕܝܠܗ ܐܬܝܐ ܡܢ ܬܘܩܦܐ ܟܡܝܢܐ. ܐܘ ܕܝܠܗ ܐܬܝܐ ܡܢ ܬܘܩܦܐ ܟܡܝܢܐ. ܟܡܐ ܝܠܗ ܫܘܚܠܦܐ؟ ܩܘܪܒܐ ܕ0.96 ܓܘܠ. 0.96 ܓܘܠ. ܐܘܐ ܝܠܗ delta U ܐܘ ܬܘܩܦܐ ܓܘܝܐ، ܐܘ ܕܝܠܗ ܐܬܝܐ ܡܢ ܬܘܩܦܐ ܟܡܝܢܐ. ܐܢܐ ܫܘܐܠܐ ܝܠܗ ܐܠܐ ܕܐܟܝ ܡܨܢ ܫܪܚ ܩܢܘܢ ܢܛܪܬܐ ܕܬܘܩܦܐ. ܐܝܐ ܗܠܒܬ ܣܗܡܐ ܩܕܡܝܐ ܡܢ ܕܐܘܐ ܦܣܘܩܐ ܦܪܩܐ، ܝܥܢܝ ܗܕܝܐ ܕܐܬܚ ܣܗܡܐ ܬܪܝܢܐ، ܝܥܢܝ ܡܢܬܐ ܬܪܝܢܬܐ. ܟܡܠܚ ܐܘܐ ܦܣܘܩܐ، ܫܩܠܚ ܡܢܬܐ ܬܪܝܢܬܐ. ܡܢܬܐ ܬܪܝܢܬܐ ܝܠܗ ܫܘܚܠܦܐ ܓܘ ܕܪܓܬܐ ܕܚܝܡܘܬܐ ܘܐܝܟܢܝܘܬܐ. ܡܘܕܝ ܒܪܐ ܐܢ ܗܘܐ ܠܢ ܫܘܚܠܦܐ ܓܘ ܕܪܚܝܡܘܬܐ، ܡܘܕܝ ܒܪܐ ܐܢ ܗܘܐ ܠܢ ܫܘܚܠܦܐ ܓܘ ܐܝܟܢܝܘܬܐ. ܣܗܡܐ ܬܪܝ، ܣܗܡܐ ܬܪܝ ܡܢ ܦܣܘܩܐ ܕܐܪܒܥܐ ܝܠܗ، ܫܡܐ ܕܝܗ ܝܠܗ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܘܐܝܟܢܝܘܬܐ. ܗܠܒܬ ܢܝܫܐ ܕܐܘܐ ܣܗܡܐ، ܐܘܐ ܣܗܡܐ ܡܘܕܝ ܩܪܚ ܓܘ ܕܐܘܐ ܣܗܡܐ ܕܝܠܗ ܦܐܬܐ 85. ܦܐܬܐ 85. ܓܘ ܕܐܘܐ ܣܗܡܐ ܫܩܠܚ ܪܘܚܝܡܘܬܐ ܐܕܫܝܬܐ ܡܘܕܝ ܝܠܗ ܘܚܫܒܢܚ ܪܘܚܝܡܘܬܐ ܐܕܫܝܬܐ. ܚܡܝܡܘܬܐ ܟܡܝܢܬܐ ܫܩܠܚ ܡܘܕܝ ܝܠܗ ܘܚܫܒܢܚ ܚܡܝܡܘܬܐ ܟܡܝܢܬܐ. ܘܦܢܝܬ̈ܐ ܚܠܝܦ̈ܐ ܟܦܝܦܐ ܕܚܡܝܡܘܬܐ ܐܦ ܐܢܝ ܕܪܫܚ. ܕܐܬܚ ܢܝܫܐ ܩܕܡܝܐ ܡܢ ܕܐܘܐ ܣܗܡܐ ܝܠܗ ܪܘܚܝܡܘܬܢܝܐ ܐܕܫܢܝܐ. ܡܘܕܝ ܪܘܚܝܡܘܬܢܝܐ ܐܕܫܢܝܐ؟ ܪܘܚܝܡܘܬܢܝܐ ܐܕܫܢܝܐ ܝܠܗ ܗܘ ܝܠܗ ܕܡܚܙܐ ܠܢ ܓܘܫܡܐ ܟܡܐ ܡܨܐ ܫܩܠ ܚܡܝܡܘܬܐ. ܝܢ ܚܕ ܗܘܠܐ ܟܡܐ ܡܨܐ ܫܩܠ ܚܡܝܡܘܬܐ ܩܕ ܕܪܓܐ ܚܡܝܡܘܬܐ ܕܝܗ ܡܫܚܠܦܐ. ܐܚܢܢ ܝܕܥܚ ܐܝܡܢ ܕܚܕ ܓܘܫܡܐ ܡܩܪܚ ܕܪܓܐ ܚܡܝܡܘܬܐ ܕܝܗ ܟܐܦܐ، ܐܝܡܢ ܕܚܕ ܓܘܫܡܐ ܡܚܝܡܚ ܡܫܚܢܚ ܕܪܓܐ ܚܡܝܡܘܬܐ ܕܝܗ ܪܝܡܐ. ܚܙܚ ܓܘ ܚܝܘܬܢ ܝܘܡܝܬܐ ܐܝܬܢ ܓܘܫܡܐ ܓܠܕܘܬܐ ܫܚܢܝ ܒܓܠܕܘܬܐ ܩܝܪܝ، ܐܝܬܢ ܓܘܫܡܐ ܡܪܩܠܝ ܐܠܗ ܩܕ ܩܝܪܝ ܐܘ ܫܚܢܝ. ܐܝܟ ܛܘܦܣܐ، ܐܢ ܗܘܐ ܠܢ ܚܕ مسبح ܓܘ ܕܝܗ ܡܝܐ، ܚܕܪ̈ܘܢܐ ܕܝܗ ܗܘܐ، ܒܬ ܚܙܚ ܗܘܐ ܒܥܕܢܐ ܕܩܝܛܐ، ܗܠܒܬ ܗܘܐ ܫܚܝܢܐ ܗܘܐ، ܚܡܝܡܐ ܗܘܐ، ܐܠܐ ܓܘܝܐ ܡܝܐ ܠܐ ܗܘܝ ܚܡܝܡܐ ܪܒܐ، ܩܪܝܪܐ ܗܘܝ. ܝܥܢܝ ܐܝܡܢ ܕܨܠܚ ܡܢ ܗܘܐ ܓܘ ܕܡܝܐ ܪܫܚ ܩܪܝܪܘܬܐ، ܪܫܚ ܩܪܝܪܘܬܐ. ܗܠܒܬ ܬܪܘܝ ܫܩܠܐ ܝܠܗ ܬܘܚܦܐ ܕܚܡܝܡܘܬܐ ܡܢ ܫܡܫܐ، ܐܠܐ ܒܚܙܝܐ ܝܘܚ ܗܘܐ ܫܚܢܐ ܝܠܗ ܒܓܠܕܘܬܐ، ܐܠܐ ܡܝܐ ܡܪܩܘܠܐ ܝܠܗ ܗܠ ܩܕ ܫܚܢܝ. ܐܝܐ ܡܡܛܘܠܐ ܠܢ ܚܕ ܡܢܕܝ ܐܡܪܝ ܠܗ ܡܘܕܝ؟ ܐܡܪܝ ܠܗ ܪܘܚܝܡܘܬܢܝܐ ܐܕܫܢܝܐ. ܪܘܚܝܡܘܬܢܝܐ ܐܕܫܢܝܐ، ܝܐ ܪܘܚܝܡܘܬܢܝܬܐ ܐܕܫܝܬܐ، ܡܘܕܝ ܝܠܗ؟ ܪܘܚܐ ܚܡܝܡܘܬܢܝܐ ܐܕܫܝܐ ܐܘ ܐܕܫܢܝܐ. ܪܘܚܐ ܚܡܝܡܘܬܢܝܐ ܐܕܫܝܐ ܡܘܕܝ ܝܠܗ؟ ܝܠܗ ܚܕ ܡܢ ܕܝܠܝܬ̈ܐ ܕܓܘܫܡܐ. ܐܝܡܢ ܚܕ ܡܢ ܕܝܠܝܬ̈ܐ ܕܓܘܫܡܐ، ܓܘ ܕܝܗ ܒܐܘܪܚܐ ܕܐܘܐ ܪܘܚܐ ܡܚܙܐ ܠܢ ܐܘ ܓܘܫܡܐ ܟܡܐ ܡܨܐ ܫܩܠ ܚܡܝܡܘܬܐ ܐܘ ܝܗܒܠ ܚܡܝܡܘܬܐ ܩܕ ܕܪܓܐ ܚܡܝܡܘܬܐ ܕܝܗ ܡܫܚܠܦܐ. ܐܝܠܗ ܡܥܢܝܐ ܕܪܘܚܐ ܚܡܝܡܘܬܢܝܐ ܐܕܫܢܝܐ. ܪܘܚܐ ܚܡܝܡܘܬܢܝܐ ܐܕܫܢܝܐ ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܠܗ ܟܡܝܘܬܐ ܕܬܘܩܦܐ ܐܢܢܩܝܬܐ ܠܡܪܡܬܐ ܐܘ ܫܚܠܦܬܐ ܕܕܪܓܐ ܚܡܝܡܘܬܐ ܕ1 ܟܝܠܘܓܪܡ ܡܢ ܗܘܠܐ 1 ܕܪܓܐ ܣܝܠܝܙܝܐ. ܪܘܚܐ ܚܡܝܡܘܬܢܝܐ ܐܕܫܢܝܐ ܡܘܕܝ ܡܥܢܝܐ ܕܝܗ؟ ܝܠܗ ܟܡܝܘܬܐ ܕܚܡܝܡܘܬܐ ܐܢܢܩܝܬܐ، ܝܥܢܝ ܟܡܝܘܬܐ ܕܬܘܩܦܐ ܚܡܝܡܘܬܐ ܐܢܢܩܝܐ، ܐܢܢܩܝܬܐ ܐܘ ܕܐܡܪܚ ܬܘܩܦܐ ܚܡܝܡܘܬܐ ܐܢܢܩܝܐ ܚܕ ܝܠܗ، ܠܫܚܠܦܬܐ ܕܪܓܐ ܕܚܡܝܡܘܬܐ ܕ1 ܟܝܠܘܓܪܡ ܡܢ ܗܘܠܐ 1 ܕܪܓܐ ܣܝܠܝܙܝܐ. ܝܥܢܝ ܐܝ ܚܡܝܡܘܬܐ ܕܫܩܠ ܠܗ 1 ܟܝܠܘܓܪܡ ܡܢ ܗܘܠܐ ܐܘ ܝܗܒܠ ܠܗ 1 ܟܝܠܘܓܪܡ ܡܢ ܗܘܠܐ ܩܕ ܕܪܓܐ ܕܚܡܝܡܘܬܐ ܕܝܗ ܡܫܚܠܦܐ 1 ܕܪܓܐ ܣܝܠܝܙܝܐ. ܐܘ ܐܡܪܝ ܠܗ ܪܘܚܐ ܚܡܝܡܘܬܢܝܐ ܐܕܫܢܝܐ. ܪܘܚܐ ܚܡܝܡܘܬܢܝܐ ܐܕܫܢܝܐ، ܪܡܙܐ ܕܝܗ ܝܠܗ CP. CP. ܩܢܘܢ ܕܝܗ ܡܘܕܝ ܝܠܗ؟ CP ܝܠܗ ܫܘܐ ܟܡܝܘܬܐ ܕܚܡܝܡܘܬܐ ܐܢܢܩܝܬܐ ܕ1 ܟܝܠܘܓܪܡ ܡܢ ܗܘܠܐ ܩܐ ܫܚܠܦܐ ܕܪܓܐ ܚܡܝܡܘܬܐ ܕܝܗ 1 ܕܪܓܐ ܣܝܠܝܙܝܐ. ܐܝܐ ܝܠܗ ܡܥܢܝܐ ܕܝܗ. ܗܠܒܬ ܐܝܡܢ ܕܐܬܚ ܟܬܒܝܢ ܠܗ، ܐܝܐ Q ܝܠܗ ܚܡܝܡܘܬܐ، ܐܘ ܬܘܩܦܐ ܡܬܚܠܦܢܐ ܐܝܟ ܚܡܝܡܘܬܐ، m ܝܠܗ كتلة ܕܗܘ ܗܘܠܐ، delta T ܝܠܗ ܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܘܡܢ ܗܕܝܐ ܡܨܢ ܕܐܡܪܢ Q ܫܘܐ Cp، ܐܘ ܝܠܗ ܪܘܚܐ ܚܡܝܡܘܬܢܝܐ ܐܕܫܢܝܐ، ܥܠ ܒܒܐ ܕm، ܥܠ ܒܒܐ ܕكتلة، ܥܠ ܒܒܐ ܕdelta T. ܗܠܒܬ ܐܘܐ ܪܡܙܐ ܕܝܗ ܝܠܗ ܪܘܚܐ، ܐܘ ܝܠܗ ܪܘܚܐ ܚܡܝܡܘܬܢܝܐ. ܐܘܐ ܪܘܚܐ ܚܡܝܡܘܬܢܝܐ ܝܠܗ ܐܘܐ Cp. ܦܩܢܘܢ ܕܝܗ ܐܘܐ ܝܠܗ. ܗܠܒܬ ܕܐܬܚ ܠܚܕܝܘܬܐ ܕܝܗ. ܚܕܝܘܬܐ ܝܠܗ ܡܢ ܚܕܝܘܬܐ ܕܐܢܐ ܟܡܝܘܬܐ ܦܝܙܝܩܝܐ ܕܝܠܗ ܦܠܛܐ ܩܢܘܢܐ ܡܢܝܗܝ. ܚܕܝܘܬܐ ܕܝܗ، ܚܕܝܘܬܐ ܝܠܗ ܓܘܠ ܥܠ ܟܝܠܘܓܪܡ ܥܠ ܒܒܐ ܕܕܪܓܐ ܣܝܠܝܙܝܐ. ܐܝ ܝܠܗ ܚܕܝܘܬܐ ܕܪܘܚܐ ܚܡܝܡܘܬܢܝܐ ܐܕܫܢܝܐ. ܐܢ ܐܡܪܢ ܥܠ ܡܘܕܝ ܬܟܠ، ܬܟܠ ܥܠ ܬܘܩܦܐ ܡܬܚܠܦܢܐ ܐܝܟ ܚܡܝܡܘܬܐ، ܬܟܠ ܥܠ كتلة ܕܗܘܠܐ ܘܥܠ ܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܟܡܐ ܕܗܘܝܐ كتلة ܕܗܘܝܐ ܪܒܐ، ܗܘܠܐ كتلة ܕܝܗ ܟܡܐ ܕܗܘܝܐ ܪܒܐ، ܪܘܚܐ ܕܝܗ ܒܘܫ ܪܒܐ ܕܗܘܐ، ܘܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܒܘܫ ܪܒܐ ܕܗܘܐ. ܘܬܟܠ ܐܘܦ ܥܠ ܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܝܥܢܝ ܣܢܝܩܐ ܝܠܗ ܕܐܡܪܚ ܪܘܚܐ ܕܝܗ، ܕܐܡܪܚ ܟܡܐ ܕܗܘܝܐ كتلة ܕܝܗ ܒܘܫ ܪܒܐ، ܣܢܝܩܐ ܝܠܗ ܚܡܝܡܘܬܐ ܒܘܫ ܪܒܐ. ܟܡܐ ܕܗܘܝܐ كتلة ܕܝܗ ܒܘܫ ܒܨܘܪܬܐ، ܣܢܝܩܐ ܝܠܗ ܚܡܝܡܘܬܐ ܒܘܫ ܒܨܘܪܬܐ. ܩܕ ܡܫܚܠܦܐ ܕܪܓܐ ܕܚܡܝܡܘܬܐ ܕܝܗ، ܕܐܡܪܚ ܗܕܟܐ ܕܪܓܐ ܣܝܠܝܙܝܐ. ܗܠܒܬ ܕܪܫܐ ܕܐܬܐ ܒܬ ܡܟܡܠܚ، ܫܩܠܚ ܚܕܟܡܐ ܫܘܐܠ̈ܐ ܐܠܗ ܕܐܘܐ ܩܢܘܢܐ، ܘܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ. ܒܣܝܡܐ.